ຄວາມຫວັງຂອງເຊນແຫ ມັນກໍຄືປາຄໍ່ໂຕໃຫຍ່ໆ. ມື້ນີ້ກໍໄດ້ພາກັນມາຫາຢູ່ຫາກິນຢູ່ທົ່ງນາ ມາຫາກັດຕຶກຈອບບ່ອນ ຊ້ອມແຈ່ວມາກິນກັບປີ້ງປາ. ແນມເບິ່ງແລ້ວ ໜອງນີ້ກໍເປັນຕາໄດ້ປາຫຼາຍຢູ່. ຊ່ວງນີ້ກໍຊິເປັນຊ່ວງເບິດໜ້າເວະ ແລ້ວກໍພາກັນວ່າງງານ ກໍເລີຍໄດ້ຊວນຄົນຢູ່ໃນບ້ານມາຫາຕຶກແຫປັນສູ່ກັນກິນ. ມື້ນີ້ກໍຊິມາປະມານຫ້າຫົກຄົນ ພາກັນຫວ່ານຕັ້ງແຕ່ເຊົ້າຮອດທ່ຽງ ຍັງບໍ່ເຫັນວີ່ແວວວ່າຊິໄດ້ປາເລີຍ. ປາໂຕທີ່ໄດ້ກໍມີແຕ່ໂຕນ້ອຍໆ. ເຊນແຫກໍພາກັນເມື່ອຍກັນທໍ້ເບິດແລ້ວ ຫົດນ້ຳຈົນວ່າໜ້າແລ່ໜ້າດຳເບິດ. ສ່ວນພະແນກເຊຟກໍຄົງຊິເປັນພໍ່ໄລ່ທີ່ນັ່ງປີ້ງປາສູ່ທຸກຄົນກິນ. ເຊນແຫທຸກຄົນກໍສູ້ຈົນສຸດຝີມື ແຕ່ເວລາຊິຮອດທ່ຽງແລ້ວ ປາກໍຍັງມີໄດ້ຫຼາຍເລີຍ. ສ່ວນຜູ້ຕຳໝາກຫຸ່ງກໍຊິເປັນແມ່ຍ່າຂ້ອຍເນາະ ເພິ່ນກໍຕຳໝາກຫຸ່ງລໍປີ້ງປາ. ເຊນແຫກໍກະວ່າຊິໄດ້ ຊິໄດ້ ແຕ່ປາມັນກໍຫຼຸດແຫອອກໄປຈົນໄດ້. ຂ້ອຍຜູ້ຢູ່ເທິງຝັ່ງກໍລຸ້ນນຳພໍແຮງ. ເວລາຂອງມື້ນີ້ກໍເບິດໄປກັບການຕຶກແຫ. ປາທີ່ໄດ້ກໍມີແຕ່ໂຕນ້ອຍໂຕເນັກ ມີເທື່ອໜຶ່ງກໍຕ້ອງມີເທື່ອສອງ. ເຊນແຫເພິ່ນວ່າມີໄດ້ມື້ນີ້ ມື້ອື່ນກໍພາກັນມາສູ້ໃໝ່. ເຊນແຫເພິ່ນຊິວາງແຜນແນວເລີ ຈັດການກັບປາໜອງນີ້ແນວເລີ ມັນຈັ່ງຊິໄດ້ປາຄໍ່ໃຫຍ່ມາສູ່ກິນ ແລ້ວກໍນຳມາສູ່ເບິ່ງ. ເກີດມາເປັນເຊນແລ້ວ ຍອມແພ້ມີໄດ້ເພິ່ນວ່າ.